ရှင်မင်းကြီးဘယ်လိုတတ်နိုင်ပါမလဲလို့ဘုရားရှင်ကိုရမကြီးကမြေလိုက်ပါတယ်နော်အရှင်ဘုရားတော်မြန်မာတဲ့တောင်ကြီးရှိဘကရောလေးဘက်ကဝိုင်းပြီးဆုံဆုံပြီးကြိတ်တယ်ဆိုလို့ရှင်ဖြင့်
ဒီလိုလမ်းတန်းတာလင်းများနေနဲ့ကောင်သနာဆိုက်ရှိတော်မြောက်ဆိုက်ရှိဒီလိုနဲ့ကောင်ကာွယ်လို့ရှင်မင်းကြီးရပါမလားဘုရားငယ်လေးဒကာဓမ္မတွေကဘယ်နှဖြူမရနိုင်ဘူးဒီတော်ကြီးကိုမှာပဲဒကာဓမ္မတော်မဟုတ်ဖြစ်ပြီးတရားမယ်တွေပဲကအထူးပေးကြနေတယ်ဆိုတော့သဘောကျဒီမှာဒကာဓမ္မတို့ခင်ဗျားတို့ကဒီအနာနဲ့ဒီတော်ကြီးလဲလို့မှာတော့ဝိုင်းချိန် ကနေပြီဆိုတော့ဒေရှာမှာကြပါဘုရားသဘောပါကြနဘကလူတွေနဘကတောင်းကကြည့်ရဲ့ပဲရှင်းပါကလူတွေရောရှင်းပါဘုရားနဘကလူတွေရောနဘကတောင်းကကြည့်ရဲ့ပဲရှင်းပါကလူတွေရောအင်းနဘကလူတွေရောနဘကတောင်းကကြည့်ပြီးလာလို့ဒကာဓမ္မတွေအတုပါတွေဖြစ်ကုန်တာတွေကိုတွေ့ကြပါလားတွေ့ပါဘုရားတောင်းဘကလူတွေလည်းကြည့်ပြီးဒကာလာလာလို့ဘုရားရှောင်းကိုင်းပြီးဒကာလာလုကင်းတယ်ဆိုတဲ့အဓိပ္ပာယ်များရှိကြပါရဲ့လားရှိပါဘုရား
မလဲလို့မေးကြတယ်ပေါ့နော်။တောင်ကြီးလူလုံးကြားရမှာဒကာရမတွေကလို့ဆိုလို့ရှိရင်ဖြင့်ဒီဘွယ်အနည်းမှာပဲတရားနာနေရပါလေခင်ဗျာ။သဘောပါကြ။ဘယ်ချိန်မှတရားနာနေကြပါလိမ့်။ဒီကြားထဲမှာနာနေ။တောင်ကြီးလူလုံးကြားထဲမှာနာနေသူ့နဲ့တရားမနာကြိတ်လဲကို့ဘော။ရှင်းပါကလူတွေရော။နောက်ဘက်ကလူတွေရော။အမှန်တန်ကြည့်ရကြည့်ရဖြစ်နေတော့ဒကာဓမ္မရေဒီထဲမှာတောင်ကြီးပွဲထဲမှာသေဘုံဉာဏ်မှာပုဂ္ဂိုလ်ရေကြီးပဲဆိုတာညံ့ရရှိသေးရလားရှိပါဗျာ။ပြိတ်ကြောက်စရာကောင်းပါလားဒကာဓမ္မတို့ကျွတ်တို့တောင်လေးလေးကြောင့်မူးမိတဲ့အတွက်ဗျာမူးရပြန်လို့ဟောလို့ဆိုလို့ရှိရင်ပြန်ပြောစရာရှိသေးရလားရှိပါဗျာ။ဒကာဓမ္မတို့ဘာလွဲတယ်ဆိုတာရောအမွေးလွဲဘယ်ကြအမွေးပါလဲဒီကောင်လေးလေးကလည်းဂျိန်းဂျိန်းတစ်ခါလေးတိတ်ဒဂရမတို့ခမားတို့ဝိုးရီဘွားတွေလည်းဘယ်ကိမှဆုံးရှုံးကြပါလိမ့်မလို့ဘုံလုံးကြီးကြမှာပဲသိဆုံးကြရနော်ကျွတ်တော့လည်းဘယ်ထဲမှာသိဆုံးရမယ်ဆိုတာဘောဒဂရမတွေသိကြပါဘူးလားဒီကောင်လေးလုံးကြမှာပဲဒဂရမတို့ရှင်းရမှာအခုတောင်လေးကြိတ်လာတာရှုဒဂရမတွေလည်းတော်လေးကိုပဲရှင်းနေပြက်ကုန်ပါပြီပြက်သေးဘူးလားဒဂမေးပြုတ်တင်နေရှိသေးရဲ့လားအဲအိုးအုံမူတွေအတောင်ကြိတ်ခါတာတွေသိကြလားအသေးမကြိတ်သေးဘူးနော်အားမလားနဲ့ရင်ပဲချက်ရင်ပဲကြိတ်သေးတယ်အသေးကြီးမှရှိသေးတယ်ဆိုတော့ညှင်းလို့လိုချင်သေးလားဘာလဲဒါဖြင့်ဒကာဓမ္မတို့ဒီတောင်လေးလုံးကြီးကဘယ်လိုလုပ်ပြီးဒီကလာထွက်ကြမလို့တဲ့ဘုရားများဆိုလေဒီတောင်ကြီးကိုမွေးရမှာနတ်ပြည်ဝင်တဲ့တောင်လေးလုံးကြီးပဲမြမပြည်ဝင်ရောလွေရဲ့ကျွေရဲ့မြင်ကြသေးရဲ့လားမြင်ပါဗျာ။ဩကျွတ်တွေကျွတ်တွေဒီကားလို့ဆိုလို့ရှိရင်ဖြင့်နောက်ဘဝကတည်းကဘယ်လိုများနေလို့ဘယ်လိုများသိခဲ့ရပါလိမ့်မလို့လို့မဲလို့ရှိရင်တောင်ကြီးဘွယ်မှာပြေဖို့ဝင်ခဲ့ရတယ်။ရိမ့်မိဘူး။နောက်ဘဝကတရားပြေကြလားပြန်မှဖြစ်ကြလားအဲ့တော့ဘုန်းကြီးတော်ပြောတာကသိကြတာကတော့ဖြင့်တောင်ကြီးဘွယ်သိဖို့ဝင်ခဲ့တာကသိကြတယ်။ရှင်းများလား။ဘာသေးကြပါလေအဲတောင်ကြီးဘုရားမှာခန္ဓာနဲ့သေဘောဝင်ခဲ့ရတယ်ဆိုတာဖြင့်ဒကာဓမ္မတို့ဘလောက်များကြာခဲ့ဘလုံးမွေးလို့ရှင်တောင်ကြောင်းမွေးရဥစ္စာဒကာသေးရဘယ်နေရာသေးကြလူသေးဘုမဲ့ဆိုလူသေးလားဘုရားမရဏတောင်ကြောင်းမှာဤကျတော့မွေးလာတယ်ဒါဖြင့်ဒီကဇာမရဏကျိလိုက်ဘုကဇာမရဏကျိလိုက်ဒကာဓမ္မတို့ရှေ့ကကျိလိုက်နောက်ကကျိလိုက်တောင်လေးလုံးကြာမှာပဲကျတော့ကျေမွားပြီးဒကာလာဝိညာဉ်ချုပ်လေရပါတယ်ဆိုတာကိုညင်းမို့လူသေးလားဘာလို့ကြာကြလို့အခုတော့ဒကာဓမ္မတွေလွတ်မလားလားနေတော့မလားတောင်းနေကကဲဒကာဓမ္မတို့ဘယ်လိုလုပ်ကြမယ်ဆိုတော့ဘုန်းကြီးကလည်းအကျဉ်းချံပေးရတော့မယ်ဘုရားကလည်းခေါသရာမင်းကြီးအကျဉ်းချံပေးတဲ့အတိုင်းဒကာဓမ္မတွေလိုက်ကြမှာတော်တော့မယ်ဆိုတာဖြင့်ဘယ်လိုလဲအန္တရာယ်ကင်းဖြစ်ခြင်းကြောင့်မြင်ညာသေးရလားဒီတောင်ကြောင်းမှာမွေးတဲ့ကဒကာဓမ္မတို့ဒီဘက်ကလည်းဇေယမရဏနဲ့ဒီဘက်ကလည်းအင်းနောက်ဘက်ကရောအင်းရှေ့ဘက်ကကြီးလိုက်ပြန်အော်ဇေယမရဏကဝိုင်းကြည့်တယ်တပ်ဝါရဲ့ပေါ်လာရင်ဇေယမရဏလက်တွန်းမှာပဲကောင်းခြင်းပြီးပြပြီးသိလိုက်ရတာပဲဒကာဓမ္မတို့ဘယ်ဘဝကဘာဖြစ်ခဲ့ကြတော့ဘယ်လိုသေးလို့ဘယ်လိုနေခဲ့ရတော့ဆိုလို့ရှိရင်တောင်တစ်ပြေးပြေးကြည့်ပြီးနောက်ဆုံးမိခန္ဓာဘာပြောက်ပြီးသေခဲ့ရပါတယ်ခင်ဗျာ
तो चार बार भी आज लूटे ले ऐसा जाऊँ कोई लोग कह रहे मारे कह रहे को आ रहे ना को हो भी लगा ला नेन्या तो ले रितम जी ले लावा भी तो मेरे लाने हिंगार कह रहे मार ते जी ले जी लोग जी चावे ना सोमे ते जी में से लगा हुआ ते जा वाला ऐसा जाऊँ कोई लोग कह रहे मारे अभी कह लेंगे बिंगा सिंगा ने दाले ले मिले ले रितम जी को या सांग भी लगा ला नेरा ऐसा सांग ना का मते जा रितम जी को सांग ना का ते जा ले वो पाया तेरे जब से कौन माला रेगारे मारो अमूल हुए भी वाह उन लोगों ने मजा तेरे अमूल का मेरा पाया रे ना तेरे में वो मेरा लोग भी रुवी जरूर भी मिला तेरे मावे नेवी तेरे मावे तेरे वो यार लोग आज भी जरूर ये मेरा लोग पावे सुबह जरूर नेजा रहा मारी तो नहीं लो यार वो ยุคกันไหนเนี่ยเสียก็มากันว่านี้ไปแก่ดิสิก็ยุคก็เฉยๆยาวไปลูกปุญญาสู้จังนะเนาะไม่อยากจะได้ล่ะอยากว่าดิล่ะเพียงแก่มาลูกจังไม่ได้เลยโหงาเราก้องๆว่าเยสู้เสียกว่ามันบ่มวยเลยดิแท้มึงจังเลยก็เล่นอย่างล่ะแต่แท้ๆก้องกินดิล่ะเว้ยญาติเวรดิล่ะเว้ยแก่มาเอาเลยมีนี่สัตว์ตัวล่ะเว้ยนี้ไปก็เลยทั่วปอกกูไม่ชื่อ ตบอบาจะเอ้อล่ะแท้มากว่าเมียก็ตําเนียกะแก่มาดูตําเนียกัวเตบัววงแก่ได้สุดาตบอจะบ่มาเตบัววงแก่บาเลยการมาเรียดีแท้มาดีแท้มาตําเนียลุงจาดีแท้มาอยู่มวยละตุ้มละตุ้มเสียมาหน้าเนี่ยโกงเหรอเอ้อแล้วดีสิจิตนี่เลยสุดาตําละอยู่ได้จิตขันอ่ะแล้วไม่ว่าหรอกเสียก็อยู่ไม่ว่าหรอก อ๋อแบบนี้ธรรมะนี่ดีเจ้ามาไปตีบ่อยู่วงแก่ได้โตตาก็มีเลยเลยไปเทียนเนี่ยบาผิดป่าเลยไม่รู้ไม่เลยสิเจ้าจะพูดมาว่าตีแก่ล่ะเว้ยสมมุติญาติกันนี่ก็ธรรมะนี่ป้อมมาตีแก่ได้สุดาตีจาจะเออเรามาลุยเฮ็ดจริงๆชอมเยสุดาเค้าไม่รู้ไม่ด้วยแก่ดีกว่ากูอารมณ์เสียแล้วมันเอาได้กว่าเสียก็ไม่มากองนี่ก็ ไปเรียนนี้อยู่มาเค้าไม่รู้มาไล่หน่าတော့อูสุเลยเช่นตะบี้เดี๋ยวนอกกว่ากว่าพี่มาเราต้องใจกว่าเสียว่าวินอะไรมั้ยถ้าแบบพี่นอกกว่าตะบี้เราบางเนี่ยพี่มาอุบาพี่มาเราไม่เตียวต้องใจกว่าเสียว่าวินอ่ะมาเว้ยเสียมาแล้วก็ลาพี่จริงอ่ะกูกันนากูแล้วมาจองนี้ดีบาล่ะตะบอจะๆกูกันนากูแล้วมาปาๆล่ะเสียมาแล้วก็เลยจองนี้ดีอ่ะกูกันนากูไม่ใช่ นอกจากนี้เนี่ยอาจารย์มาเทศน์มาอธิบายมาเจ้าไม่เจริญเลยสรัญญ์หมดเลยล่ะครับมาเวจิตอมวยล้วยดีนกรมะนี่เวรสมญาติชะจําเลยอมวยล้วยอมวยล้วยสรัญญ์ก็ชะหมดกูเหมียวดองนี้ลงมาอมวยออกไปเลยสู่ได้กูอ่ะเหมียวกูก็อ๋อไม่ได้ไล่ได้เพียงสระภิทุกข์ทิศา มรณาภิทุกขทิสสามติยอดีจามาอีเพียบาลุอีเพียตบอจาสราภิขะเมียรุจิมะทุกขทิสสามรณาภิทุกขทิสสาเอ้ยทุกขทิสสามติยอดีลุเพียบาลุนัพเพียบาลุจมะเพียบาลุตองจิกัวเตโบวนยะบาลุอีปอจาลุเพียบาลุอีเซนมะเพียบาลุอี ยมาภิยาบาลุอิยมาภิยาบาลุอิอัมมะเลตะกะระมะดองกองมะดองกองผีจังมะดองกองมะกะเมียรุกะนัตตังเปปิกะละเอ็งสาวกะปาริภิเสตะบะโลกกัวเปียวติภิเสเอ็งอังกะเรกิ้นไหลทมายะโซรนัตเทมะตะรามรณะกะปายะยมาเรมาเจจุเรมันนะเจมาเอ็งลุกวะเรมาดาเพียง เบี้ยสุตองอย่างนี้ใช่ตองนี้ก็เลยอย่ามาเลยลูกไม่รู้ใช่ต้องเลยลงแก้มาเพียงเบ้ผมมาตัวไม่ตองได้ตองนี้กูก็มาเสียบัวเวียนมาอีลูกอุเคมองหมดเลยใช่มั้ยครับกูจะยังไปลงมาไหมเช่นเนี่ยที่ตองนี้อ่ะกระดาษตองมรณะตองตะบะจักที่เบิกตองนี้อ่ะเตียมรณะตองนี้ไปเสร็จเตียมรณะก็เลยคันน่ะกูเริ่มมาปาวีดะเสร็จแล้วแก้ธรรมะรู้ ไปบ่ได้ก็ลุกป่ะมะล่ะเอริเป็นพระรามเมญจิก็พระอาจารย์กรมเมญจิก็เปล่าไล่ดะยีได้ชื่อไปกันเลย
ကျေကုန်ပြီနောက်ဘက်ကလူတွေလည်းကျေကုန်ပြီတောင်းဘက်ကလူတွေလည်းကျေကုန်ပြီနောက်ဘက်ကလူတွေလည်းကျေကုန်ပြီရှင်မင်းလည်းရှင်မင်းကြီးကျွန်တော်တို့လည်းကြပါရှင်မင်းကြီးလည်းဒီတောင်းကြီးကိုလောအောင်လုပ်ပါဆိုတော့ရှင်မင်းကြီးဘယ်လိုစကားပြောမလဲလို့ဖေရကမေးလိုက်သူကတက်တယ်လို့ဘုရားတွေနဲ့ရှင်မင်းတို့အားပြတယ်ဆိုကြွားတယ်ဘုရားတောင်းကြီးတွေနဲ့မေးလိုက်တော့ဒကာရမတို့အဖြေထွက်ဖို့တော့ကြက်တော့မခ
में ना समझा रहा वो सिमियार रियारी रोपियां निमाले जाए ले काम गया वो लेवा का ले सी नेरे से छोपो का ले में सी वेलो वो रोजी जब वो घुमा ले जी डांगले लोग चौबीस का ला तो जाम जी बेरे तो जाम जी अबोले में जो ना अगुम दे वो नहीं आ रहे चलो दिन या मालो ये जो ये को चालो से में दीदा का उनको घोरू ले लगा ก็เดี๋ยวมาอยู่แล้วเนี่ยเดี๋ยวเสียหัวมองขึ้นไหนมาไม่รู้อ่ะเปลี่ยนเสร็จทุ่งไหนมาดีใจขึ้นมาเลยแล้วไปดีกันล่ะชีวิตก็ขันได้อยู่ไม่ใช่ตบบ่าวแล้วว่าเอ๊ะดาเปลี่ยนเบลุจังจีอ่ะไม่รู้สุดแล้วอลุงอ่ะยะนี่ปอล่ะเออแล้วมาเบลุจังจีอ่ะไม่ได้สุดแล้วเยี่ยอ่ะเยี่ยจี้ล่ะไม่จี้หูล่ะ ไอ้เรื่องก็ละมันนี่อ่ะရှင်พญาเนี่ยตะบี้တော့จั่วแก่ดิหมอกแก่ดิหลุๆเอ็นอาเนี่ยกว่าอလုံးสงคุณตัดตองละโกรุเนี่ยอาภิอภิก้าวมาไปไปตื้นเนี่ยရှင်ๆหมดอาภิอภิลาญาตอนเลยดีตองเล้งลงจิตเตะแท้มาตะบี้တော့ลดเสียมันไม่รู้เออลดเสียมันดาวเปล่าเลยရှင်ๆทําไมสริยาเนี่ยทําไมสริยาไว้ชื่อตอเด้ลูกผีไล่ไปเตียะก็จิ้มหมดเว้ยทําไมจ๊ะ เดี๋ยวก็จึงได้แก่ธรรมสริยาสุรเสนเตียะนี่เตียะเนี่ยญีญ่องขึ้นมาอยู่ขันธ์ไม่ใช่เลยลงลงเลยอ่ะเลยရှင်ๆตรงจริงป่วยแล้วมาจุดุปาเสียเมียนเลยครับตะบ่อปาจ้ะครับครับเพียงขันธ์สุตองเนี่ยปุคคโจ้งโหขึ้นยะนี่บุญญุตะกาธรรมนี่ปังไว้ได้อย่างโหเลยดิโลไม่อยู่ไล่ป่ะนะเนาะขึ้นมาอีกอันจิตขันธ์อะไรมั้ยดิอยู่ไล่ ဘုန်းကြီးကတောင်းခေရရအောင်လို့တရားပွင့်ပေါ်ရောက်တယ်တရားဓမ္မတွေတရားအထုတ်သေးခြင်းနဲ့ဩော်ဒါကြီးပြပြီ၆ခေါ်တယ်လို့ဒီလိုမျိုးလိုက်ပါ၆ခေါ်တယ်လားကိုယ်တောင်းတဲ့ကိုကြည့်ရင်ဖက်လား၆ခေါ်တယ်လားကိုယ်တောင်းတဲ့ကိုကြည့်ရင်ဖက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 ်လား
我看忙着，老爷就一边的。没那样，你当年过来，当年怎么样嘛？没话了，老皮啊，完了就是那边来的当西的，别骂别骂。他们这都过完，那皮钱了，这都过完，别骂皮钱了。当年嘛，没话。行了，这都过完，这都过完，哎，这都过完，老皮钱了，当年嘛，把皮啊。 哦，看见了，我也来收米，多少米？我看忙过了，收米一下。我来，这个什么，当年怎么样嘛？多少米？当年你那当年，六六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 六
ကိုယ်ကြီးမှာအချိန်လေးကြာနေတယ်မှန်ပါဗျာအခုအချိန်မှာအချိန်လေးကြာနေတယ်တော့ဘောပေါ်နေဒီတရားကိုမနာလိုက်ပါနဲ့ကိုယ်ပြည့်စံကိုက်ကိုပြောနေတယ်မှန်ပါဗျာဘယ်လိုပါလဲကိုယ်ပြည့်စံကိုက်ကိုပြောနေတယ်ဆိုတော့ဒကာဓမ္မတွေသေးကြကြအဲဒီတရားကနားကြဒကာဓမ္မတွေအရင်နားရခါကြလို့ရှင်ဖြင့်ကိုမေဆွေးနဲ့ကိုသင်္ကန်းနဲ့ပြောချက်ဆိုးကြလို့ပေါ့ဗျာ เดี๋ยวเรามาลงกันนะไม่ช่วยได้สมเนี่ยคําว่าตอนนี้ว่าได้ทั่วไปเจอเจอสู้จ้ะตองเด้งอย่างนี้เจ๊ฮู้บีสรว่าไม่ได้หรอกสู้ดาวเว้ยยิงนี่ล่ะไม่ได้จะสู้ดาวล่ะเออนอกตอนนี้ตําย่าอยากเว้ยลุยยื้อๆเลยสิธรรมสริยานะธรรมสริยาสุดะขันธ์5ปัตตนาชุดะเอาล่ะงาลงนี่เรามันไม่นึกไงสังฆ์เยอะแล้วกูอ่ะตองนี้ลงโน่ลูกยิงๆนี่สู้ๆอยากอยู่ว่าสู้ๆอัธุจักรว่าสู้ๆแล้วลาจักรบ่เนี่ย เล่นจ้ะเออตองยาเนี่ยมาตีกันนี้เดี๋ยวเราไม่ก้าวหรอก
တော်ပြောင်းနေတဲ့တဲ့ဘာမင်းညီလေးတွေလူငါလေးတွေဒီတော်ပြောင်းအေးဆိုတော့ကောင်းနေရဲ့လားကောင်းပါဘူးအဲ့ဒါကြောင့်ဒကာဓမ္မတို့ညီလေးတွေကိုယ့်အကိုကိုတောင်းနေတဲ့ကိုယ့်နေရာလေးကိုခင်ပြီးဒီကလာကိုယ့်အကိုခံစားရဆိုင်နေဘာကြောင့်မို့တောင်းနေကြည့်နေတာနေလို့လေလေကြည့်ရဲ့လုံနေတယ်မှန်ပါဘူးမကောင်းဘူးလားကွာအဲ့ဒါမသိတော့ဘူးဘောလာတယ်သူရတော်ဝန်တိုင်းတော့တယောက်တယောက်ဆုံးဖို့ဆိုတာမလိ
ကလေးမှာရော
ူးယူလာတဲ့ဇေယမရဏကအေးမောင်လေးပါလေးတွေမှာကြည့်ရပဲဖြစ်နေတော့ကိုမကူအလွတ်ရုံးမှသာနေရမောင်ဆွဲနေလို့လည်းကိုမလွတ်ပဲဘူးဆွဲနေခြင်းနဲ့မောင်လေးမကြိတ်ပါရင်လည်းဆိုတော့သူးယူလာတဲ့တောင်မှသူ့ကြိတ်လွတ်ပါမလားအဲ့ဒါလေးသေချာသိတော့မှဩအတ္တ ਈ အတ္တနာတော်ကိုအေးတာကိုကြီးပါလားဘုရားတပည့်ရခင်ဗျားတို့ကမ္မနာကမ္မနာကမ္မယောက်ျားဘာလို့ရည်ရည်စလုံးလို့ပြောညာတယ်မယုံနဲ့မင်းကပူဇော်မရှိတာကိစ္စငါတောင်းကြည့်ရင်ဒီလိုသာပြောရင်းနေမလားဘုရားမင်းလည်းကပုဂ္ဂိုလ်ယောက်ျားလည်းကပုဂ္ဂိုလ်မင်းပါပူဇော်ရှိတယ်ငါရှာကြည့်လို့ရှာကြည့်ရတာကစာရမတန်းရှာထွက်ပြရမလို့ရှင်းနေလို့ပြောတောင်းကြည့်လို့ရင်းနေမလားမရင်းကြည့်ရင်မြင်ရဲ့မြင်ပါဘူးဒါဖြင့်ဘောဓရမင်းကြီးကဓမ္မစရိယာနဲ့သမစရိယာပဲရှိတော့လေခင်ဗျာတောင်းကြည့်ကွဲလို့ဖို့ဒါဖြင့်ဥပဒနာလုပ်ခဲရှိတော့ဘုရားငါလည်းလို့ရတဲ့ခါကျတော့ပုဂ္ဂန္နာမုန်းလို့ဘူးလားပဲပုဂ္ဂန္နာဖြစ်ဖြစ်မြင်တော့ပုဂ္ဂန္နာဖြစ်ဖြစ်မုန်းတော့ပုဂ္ဂန္နာရေးကိုဒုက္ခသစ္စာပဲမင်းမလို့ရှင်တော့ဘူးဆိုတော့မဲ့နာလာလိုက်တော့ခန္ဓာဖြစ်သေးရဲ့တောင်းနေရသူတို့ကသူတို့ကအချောက်ကျိနေမှာပဲအစိုးရိတ်တော့မရတော့ဘူးရနိုင်နေရလားအဲ့ဒါဖြစ်တဲ့ဓမ္မတို့တောင်းကျိပွဲကလွတ်တဲ့တရားဘယ်လိုပါလိမ့်မလဲဆိုတဲ့ဆရာဝိပဿနာပဲရှင်းညာတောင်းကျိပွဲကလွတ်မဲ့တရားကဘာလဲဒါပဲဒါလေးမှခွင့်ရတဲ့ဓမ္မတွေကဒီတော့အမြင်ချင်းကိုယ်မှလည်းကျိနေရဲ့သားညာကလွတ်ရေးကျမလုပ်သေးဘူးဆိုလို့ရှိရင်လူစိတ်မရှိလို့ဘုရားနားလေးလို့ဖြစ်ဘုရားဖြစ်နားလေးရဲ့ရေရဲကမ်းမိဓမ္မတွေအဲ့ဒီမှာကောင်းချက်ပြီးကတော့ဟုံမြူးလိုက်ဒီမြူးလိုက်ဆိုလို့ရှိရင်ပါပြောတဲ့သေကံကြီးပြောသေကံကြီးပြောဘယ်နဲ့ကြောင့်ပြောပါလိမ့်မလို့ဆိုတော့တိရစ္ဆာန်မို့သေကံကြီးပြောဘယ်နဲ့ကြောင့်ပြောပါလိမ့်ဒါရင်ခင်ရတဲ့ကျတော့မှာတော့တောင်းနေကိုကိုယ်တိုင်ကြိတ်ခံရပါလားမသေးတာဓမ္မကျန်တော့ဘုရားပြောကြပါဦးမသေးလားဘုရားပဲကြံတော့လေဆိုတော့ပေါ်ရပေါ်ပါဗျာဒီကဲကနေပြီးပြုံးနိုင်ရှင်ကန်းနဲ့ကိုရေးတော့ကိုအမလို့ပဲနဲ့ဒီကဲမှလေလောဘတွေမြားနေကြမယ်ဆိုလို့ရှိရင်ဖြင့်ဒီလောဘကအဖို့ဘက်တံပါရလားတံပါပါဗျာကိုအသေးကလွတ်ပါရလွတ်ပါဩဒီကဲဓမ္မတို့လောဘဟူတွေ့ဒီကဲလို့ဆိုရင်ဖြင့်ပေခြင်းလို့ပေခြင်းလို့ဒါလောက်များလာပဲလို့ဆိုရင်တော့လွဲပါလွဲပါဗျာခုနကပြောတဲ့ဝိပဿနာအလုပ်ကရှင်းစားလို့ดูแล้วเสียชื่อชินญาล่ะครับปิสิเนี่ยไปတော့เลยดีตองนี้တွေก็ยัดมาครับตั้งแต่นี้เนี่ยด้าแก่นเหรอครับชวนเนี่ยเนี่ยด้าแก่นเหรอครับเนี่ยเนี่ยซุ้มเนี่ยด้าแก่นเหรอครับเนี่ยอูทุกข์โกจิตขันธ์เนี่ยล่ะธรรมะครับเนี่ยเนี่ยซุ้มเนี่ยโกบาเล่นล่ะครับเออだจังก็ละแม่นี่อ่ะตะบี้ก็เลยไม่ตัดไหนอูพญาตะบี้ก็เลยจิตขันธ์มีเสวะวนอย่างมาเว้ยเอ้ยတော့အကျိုးတဲ့နည်းကိုတပည့်တော်လျှောက်ထားရလို့ရှင်ရှင်ဗျာဓမ္မစရိယာဓမ္မစရိယာဆိုတော့ဥပဒနာအလုပ်ပဲရှိပါတော့လေဒါပဲကြိုးစားမှာပါပေါ်ရပေါ်ပါဘူးဒါဖြင့်တောင်ကျိပွဲကလွတ်တဲ့လွတ်အောင်ရုံးနိုင်တဲ့နည်းဘုရားမြတ်စွာသံဃာရတဲ့တောင်ကျိလို့သိခဲ့ရတာအင်မတန်ရှင်းလင်းပြီးဒီကကနေတဲ့အတွက်ဘုန်းကြီးတွေကတော့ဒီတစ်ခါဖြင့်ကိုရေးကိုကျင့်လာတော့ပါပါဘူးဘုန်းကြီးငယ်ရလို့သေးတယ်ပေးချညာနဲ့စဉ်းစားကြပါနော်ငဲ့လို့ရှိရင်ဖြင့်ယဉ်နစ်တဲ့လူငဲ့လို့ရှိရင်ဖြင့်တရားဓမ္မတို့ကိုယ်ပါရောနစ်တာယဉ်နစ်တဲ့ကိုယ်ကိုယ်သွားဆဲလိုက်တဲ့အခါကျသူအဖက်မိဖက်ရဖက်လိုက်တဲ့အခါကျခုနဆဲတဲ့လူကဘာဖြစ်သွားအဲခင်ဗျားတို့အခုသားတွေခင်ဗျားသမီးတွေခင်ဗျားဆွေတွေခင်ဗျားမျိုးတွေခင်ဗျားတော့သူတို့ကယဉ်နစ်နေတယ်ဆိုမှကိုယ်ကသွားပူတာနဲ့တူတယ်ခင်ဗျာကိုယ်ကနစ်ချင်လို့ဘယ်လိုဆိုကြပါအဲခင်ဗျားတို့သာခင်သမီးခင်ဆွေခင်မျိုးခင်တင်ခင်ရခင်ဆိုတာတွေကဘာတင်ညာကိုယ်ကနစ်ချင်လို့ဒါဖြင့်ဒကာဓမ္မတို့ကိုယ့်ကိုယ်ကိုသနာပါတယ်ဆိုတာမှန်ပါရဲ့လားကိုယ့်ကိုယ်ကိုသနာပါတယ်ဆိုတာအင်္ဂမဲနေပြီသဘောကျဒါဖြင့်ဒကာဓမ္မတို့အဲကိုမဲချေတော်ဆိုရင်တို့ကိုယ့်ဟာကိုယုံကြတယ်ဘယ်လိုဆုံးမြတ်ချက်ချက်ကိုယ်ကိုယုံနေခြင်းဖြင့်တရားဓမ္မကိုသစ္စာသိအောင်လို့ဆရာဒီဘက်ကတောင်းကြီးနှလုံးကလည်းဗာသစ္စာအင်းကိုယ်ခန္ဓာရဲ့ကိုယ်ခန္ဓာပဲဒီဥစ္စာနော်ဒီဘက်ကတောင်းကြီးနှလုံးကဒီဘက်ကတောင်းကြီးနှလုံးကဒီဘက်ကတောင်းကြီးနှလုံးကဒါဖြင့်အရှင်းပဲနေတော့ဒီဘက်ကတောင်းကြီးကြိတ်ပါပဲ
当然不是我也不够哎你要不要不够哎大姐那我们不够大姐你看什么不是你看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 အမဒံမသေးရဖြစ်သောဆိုတော့တောင်းလို့မလုပ်ဘူးလားဒါပြန်မဟုတ်ရမသေးရသွားတဲ့ချက်တို့ခန္ဓာဖြစ်ပျက်ကိုမြင်အောင်လုပ်ပါခန္ဓာဖြစ်ပျက်ကိုမောအောင်လုပ်ပါခန္ဓာကြီးနဲ့နေရတာဒုက္ခသစ္စာပဲဆိုပြီးပိုင်ပိုင်နိုင်နိုင်ဒီဒုက္ခသစ္စာကြီးမလို့ခြင်းလို့ရှင်းပြန်ရောအာထုတဲ့ယောဂီပုဂ္ဂိုလ်ကခန္ဓာရပါမရခန္ဓာရမှာဒီတောင်းနေကြိတ်ခန္ဓာမရတဲ့ပုဂ္ဂိုလ်တောင်ကြီးလွတ်တယ်ဆိုတာသိကြရဒါပြန်ငယ်ကမှလို့ခင်ဗျားတို့အိမ်ရောက်လာတဲ့အခါကျလို့ရှင်းပြန်။ဩမနေ့ကချိန်ထားတာဒေါက်တာရပြီလေ။ယနေ့ကြီးရဲ့ဒေကန်ကြီးအောင်ချိန်ပြီဆိုတာမနေ့ကလည်းယနေ့အချိန်ပြင်းတယ်။ပြင်းတယ်မလား။ယနေ့လည်းလေအိုးလာတယ်ဆိုတာဒေကန်ကမှကိုအိုးရောက်လာတာတောင်ကြီးလို့လား။ဟုတ်ပါဗျာ။ဒီလောက်နဲ့သူရမှလားအသေးသေးဦးမှလား။အသေးသေးဦးမှဆိုတာမသေးကြဘူးလား။အဲ့ဒါတွေပိုင်ပိုင်နိုင်နိုင်ပြီတော့မှာဩတို့ဒီကားတော့ပြန်တောင်းတဲ့မူခွားတယ်ဆိုတော့ဒီကားကလူပြေရပါလို့ဆိုဆရာမန္နတောင်းတဲ့မူခွားပါလို့ဤနတ်ပြေရပါလို့ရှင်ဘင်္ဂလားပြေရပါလို့ဆိုအဲ့ဒါခင်ဗျားတို့ဟိုကတောင်းတဲ့မူခွားရပါ၏ဆိုလို့တောင်းချိတ်တယ်ခင်ဗျားတို့မျက်စိလည်းမူဘာကြောင့်မျက်စိလည်းလုံးဆိုတော့ဆရာမန္နဒုက္ခသစ္စာလို့မသိဘူးရှင်းရဘာမသိရအဲဒါဖြင့်ဉာဏ်မနာဒီဒုက္ခသစ္စာဆိုတော့ဉာဏ်မနာဒီယုတ်ဉ္စရာနိုင်ဉ္စရာဆိုတော့ယုတ်ရှိရင်လည်းယုတ်ဉ္စရာလာမယ်လေမှန်ပါဘူးယုတ်ရှိရင်ဒီဘယ်ကောင်းသေးမှန်ပါဘူးဒါဖြင့်ငယ်ဓမ္မတို့ဉာဏ်မနာလွတ်တဲ့ရေးရာဖြင့်ဓမ္မစရိယဓမ္မစရိယဆိုတော့ဥပဒနာညာမဲ့ညာမဲ့ရှိတော့တယ်မှန်ပါဘူးဒါပဲကျူးစားကျူးစားကြပါစို့ဆိုတာတော့လုံးဆုံးပြည့်စုံချက်ကိုကောင်းမှန်ပါဘူးဒါကြောင့်ဘုရားဒီကံအင်္ဂရမကင်းဘူးဆိုတာပေါ်နေတံခါတိတိဓမ္မတွေဒီဓမ္မတွေမင်းတနေ့တည်းတနေ့အောင်ရှိတယ်တနေ့တည်းတနေ့သေအောင်ရှိတော့မယ်ဇေယမန္နကလေအဲ့တော့ဘုရားငယ်ခင်းတော့ဘုရူပေရှင်မှာအဲ့တော့ဒီတရားပေါ်ပေါ်ရဒီဆရာရောဒီဓမ္မတွေရောဘာလုပ်ကြမှာလဲဆိုတော့တောင်ကြီးကွဲမှလွတ်ရတဲ့အလုပ်ကိုလုပ်ရတယ်ခန္ဓာမရှိတဲ့အလုပ်ကိုသဘောပါကြဘာလုပ်ရမလဲခန္ဓာမရှိဇေယမန္နကမရှိဘူးဆိုတော့သိကြရင်မဟုတ်လားဒါဖြင့်ဒကာဓမ္မကခန္ဓာမရှိတဲ့အလုပ်ဟာအကောင်းဆုံးခန္ဓာမရှိတဲ့အလုပ်တွေအကောင်းဆုံးဆိုတော့လုပ်တဲ့ပုဂ္ဂိုလ်မှာတော့ခန္ဓာမရခန္ဓာမရတဲ့ဒီခန္ဓာမရတဲ့ပုဂ္ဂိုလ်ဟာခန္ဓာရောတော့နိဗ္ဗာန်ံဆိုတဲ့အတိုင်းနိဗ္ဗာန်ရောက်တဲ့ပုဂ္ဂိုလ်လို့ဆိုရင်တော့အဲဒါကြောင့်ခန္ဓာမရှိအောင်လုပ်တဲ့ပုဂ္ဂိုလ်ဟာတောင်ကြီးကွဲမှလွဲပါလေဘယ်လိုဆုံးနိုင်ချာအဲဒါတရားဓမ္မတွေဘုန်းကြီးကပြောရဩသူတို့ပြုံးတာကိုလေသူတို့စီးပွားပြတ်လို့ပြုံးရဒါလေသမီးလေးတွေကပညာရေးအဆင့်ပြည့်ဆုံးတာတော့ကိုယ်စားရဖြစ်လာလို့ပြုံးရလူလားမရောက်လာလို့ပြုံးရဩတရိစ္ဆာန်မျိုးပြုံးနေတာကိုကိုယ်တောင်ကျိတ်နေတာတော့မသိတော့သူဟာလူမျိုးပြုံးတာဟုတ်တယ်ရဲ့ဟုတ်ပါဘူးအဲ့မလွဲနေဘူးလားအဲ့ဒါကြောင့်ဒီလူတွေပေါ်လို့ဒါတန်ရပါလိမ့်တော့ထုံးလာသဘောပါကြ။ဒါဖြင့်ငဃာဓမ္မတို့ကောရမင်းကြီးတို့ဘုရားသခင်ကိုရမင်းကြီးကဒကာကြီးရှိကတော်မြည်တယ်ဒကာကြီးကြိတ်ပြီးကြိတ်တော်မှာတော့လိမ့်နေလာနေပြီ။ဒကာကြီးပဲလို့ကြံနေတော့တောင်လေးလုံးကပြန်လာပြီ။ရှင်ဗျာဓမ္မစရိယနဲ့ဓမ္မစရိယပဲအာဟုရရှိပါတော့တယ်ဆိုတော့ဒကာဓမ္မတို့သူတော်ကောင်းရှင်းမယ်အာဟုရရှိပါတော့တယ်။ဘယ်လိုမှကြ။ရှင်းပြီနော်။ကောင်းလေလားဖြင့်လူတော်ကောင်းပြင်မယ်အားဖို့ရရှိပါလေဆိုတော့ဒီလောက်ဟာဘုန်းကြီးပြောတဲ့ဥပဒနာကမင်းရန်ကူးတဲ့အလုပ်ဟာမလုံးမဖြစ်တဲ့အလုပ်လို့မှတ်ချက်ထားပါမှန်ပါဘူးဘယ်လိုမှတ်ကြလဲမလုံးမဖြစ်တဲ့အလုပ်ဆိုတော့အသေးလို့တဲ့အလုပ်ဖြစ်နေသောကြောင့်ခင်ဗျားတို့ကအသေးလေးမရှာပါနဲ့တော့မှန်ပါဘူးရှင်းမလားကောင်းလေလို့ရမှာမမွေးချင်ပါနဲ့တော့အပြေလွတ်တာကရှောင်ပြရရှားကြပါတော့ဆိုတော့ဒါဒကာဓမ္မတို့ကကိုယ်ရေးဆိုတာသိကြပါဘူးသိပါပါဘုရားရေးလားကိုယ်ရေးလားကိုယ်ရေးပါဗျာ
ကိုယ်ရေးမသိတော့တောင်ကြပြုံးကိုယ်ရေးမသိတဲ့ပုဂ္ဂိုလ်ကအော်ဒါကြောင့်ဘုန်းကြီးတို့အားလုံးကရင်းချရဲကြီးပဲဒီတောင်ကြပြုံးနေတာဘုန်းကြီးမကျင်းနဲ့အော်ထူးလွန်းတယ်အော်အားလုံးတယ်မဆိုတတ်ဘူးသူပြုံးနေတာကသူကအန္တရာယ်ကင်းလို့ပြုံးကြတာအန္တရာယ်ရှားတဲ့ပြုံးအန္တရာယ်ရှားတဲ့ပြုံးနေတော့အော်သူထူးလွန်းအားလုံးလို့ဘုန်းကြီးတို့ကအမြင်ကျဲတဲ့ပုဂ္ဂိုလ်များကကျင်းနဲ့နေကြကောင်
ကျွန်တော်တို့အောက်ကကလေးတွေကပြောလိုက်တယ်နဲ့ပါလိုက်တယ်နဲ့နေတဲ့အခါကလေးမြတ်ဘာမှမသိရှာဘူးကျွန်တော်တို့ကိုယ်တိုင်ပဲဗံဃာမရဘူးလားအဲဖို့ကြည့်ပဲရနေခါစပြီးဒီကရမရတယ်အော်တောင်ကြီးလေးကလာနေပြီတပည့်ကြတောင်ကြီးလေးကလာနေပြီနေလာပြီအဲအခုတောင်ကလုံးကကြိတ်ထားတာလေတော်တော်အိုးလာပြီ နောက်တော့ကြည့်ရင်ဘာပြောမှန်းခင်ဗျာဒီမှတ်ကြံတာလေဆိုတော့ဘယ်နဲ့လုပ်ပြီးကလည်းမြင်မှာတော့ထွက်ထွက်ဖို့မရဘူးမြင်လာတဲ့အဲ့ဒီကမြင်မှာပဲကြောင်မြင်တာဟုတ်ဘယ်လိုလဲလဲငါရှိနေတယ်ဆိုတော့တကယ်သစ်တို့မောင်ရတယ်ဘယ်လိုလုပ်လုံနေရရှိတယ်အဲ့လိုမရှိတဲ့အဲမှာခင်ဗျားတို့အမွေးလွဲတာဒီဘာဖြစ်လို့အမွေးလွဲပါလိမ့်မတော်လို့မေးတဲ့အခါကျတော့ခင်ဗျားတို့ထူတောင်းလွဲလို့ပေါ
वालोही नदिया वालोही यमाकिया वाली सजीवरे मंदाकिया वाली तंजाम बोले वो सजीवरे दिया हूँ शादी दे ला तू जा दे ला पैसा कुंजू तंजे बुआ मादी बुआ वंग कुंबी घर मार वेरे समय ऐसा कमियारो सजीवरे दादा जा माँ कमियारो वो अभी बैंडे आ कमियारो वो तो कह रहे हैं मजे ना लो सोम जी तो आ गया था ला ताऊ वो मजाना नहीं ना नहीं भी वो मने आ रहा ला कमियारो को ऐसे को मचाओ मैं समझी करने दिया था वजह ऐसा कमियारो ये योगा ताऊ ने कहा कि भी वो मने मेरे योगे ला लो मेरे शिंजे कमियारो ती सियाबुनी ना गांव में सांग बाबू से दी मिले फिर मुझे भी इस सा� ผู้ชมมองนี้นะครับก็สาธรรมดีเลยเช่นเจียมนาธรรมญาณมุ่ยมาไปเนี่ยลูกยาไปเจียมนาธรรมญาณเสียไปเจียมนาลูกนี้เลยไปละบ่าวล่ะชินญาได้แก่ธรรมะรู้ดีธรรมญาก็ล้อเอาชินนี้สึกกู้ซ้ําบ่าลูกพระองค์ก็ไม่ไล่ดอกชินญาธรรมะสริยาเนี่ยธรรมสริยาสิดอกล่ะเว้ยสรุปพระองค์ธรรมะรู้ดีอยู่บ่เนี่ยกูก็ธรรมะเนี่ยเอาไป ဒါကရမရအခုရရှိတော့ဒီပြန်ပါရှိသေးဘာမှမရှိဘူးဆိုတော့သိကြပြီလားဟောမေးတော့ဖြင့်ဒီနေ့ဘုရားကလည်းပြောရတာဒါကရမရလည်းနားလည်းပါလေရှိလို့အတော်ဝန်ပါကြကောင်းနေနေပဲနောက်မပြုံးရဘူးပြုံးရင်တော့ရှင်ဖြင့်ခင်ဗျားတို့ဟောဒီတောင်းလေလွတ်တဲ့နေရာရောက်တော့ပြုံးတော့တောင်းကြားထဲမှာပြုံးတာကတော့လူရောလာကလေးဆံပြုံးတာ ไอ้ไม่มีรู้หมู่ด้วยดีกะเลยสรุปขึ้นเนี่ยก้าวลงจุ้งน่ะล่ะแต่กูมายูลงจุ้งน่ะล่ะอย่าเพิ่งอย่าโกโกกูเลยอยู่เลยไม่เชื่อหรอกการไอ้โลยงเนี่ยนี้ล่ะเลยอุบัติกันลงไปชื่อจริงๆไปลงไปไม่เสร็จอย่างไปลงมาတော့มั้ยสรุปขึ้นเนี่ยดกาธรรมรู้ที่ตองเด้มามันงูคว้าတော့ทิศาที่บ่เปียทิศาที่เลยอ่ะ ดูกันนะทุกข์ทิศานักขันธ์เอ่อเราไม่อยากจะรู้เลยก็ตองจะไม่ได้ไม่ได้ไม่รู้หรอกกาลมะนี่ตองไม่อยากมามันได้อย่างนี้ตองไม่อยากนี่นิพพานเลยสรามไม่ใช่ดานี่นิพพานอัตตรามะเวยะสิ้นสิ้นဖြစ်တော့อมตะมะเวยะสิ้นสิ้นဖြစ်တော့นิพพานะนิพพานมีข้อที่ที่ไม่อวยะไม่เตียนิพพานตองลุเตเนี่ยเวลาสมัยไอ้แท้ตองลุเตเนี่ยกายดาဖြင့်กายอยู่จ๋า ไม่อยู่ในเนี่ยก็รู้ว่าเลยเบยกว่ากุมูตาจิละไม่อยู่ไม่อยู่เนี่ยโหดีกว่าเลยเบยกว่ากุมูตาจิละไม่อยู่ว่าจะว่ากุมูตาจิละตะโลจะล่ะได้ยังไม่อยู่มามาเนี่ยชื่อเรียกล่ะใช่ครับกายดาဖြင့်ชื่อก็มึงน้องมึงเนี่ยดีก็มึงน้องมึงเนี่ยเลยก็ขอเรียกเบยกว่ากุมูตาจิละนี่โหดีกว่ากุมูตาจิละมันเตียอยู่ล่ะเค้าเนี่ยชื่อกันเนี่ย
ဒီလိုလေးတချို့ဆုံးပြလိုက်ရတာလေးတွေလေခင်ဗျားတို့ဆုံးညာနေတာသူတောင်းနေသူကြိတ်ပြီးသေးရတယ်ဘောကြခိုင်းတာတော့ဓမ္မစရိယာနော်ဓမ္မစရိယာပဲလုံးကြပါဘူးကောင်းကြီးဘောရလောက်တာဒါပဲရှိတော့ဘောကြလားအမလေးမသိလို့ပြောတာအမလေးမသိလို့ပြောတာကတရားဟောတာလည်းကြားတယ်ကြားတယ်အခုတရားမဟောရဘူးဘာပြောနေလဲကျွန်တော် ဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေရတာဟာအကြောင်းဘာပြောနေလဲကျွန်တော်မသိလို့ပြောနေ
ဒီမှာအားမကြိုင်ကျွန်းမုံကြီးစကုံမှာပေါ့မတို့ခါကြိုးကြွတယ်ဒီမြရကတောင်းကြီးတရားသူ့ခေါ်ရင်းနေပြီလားလေကြီးရေးရှိသေးရဲ့ရှိပါဘူးကဲခဏကြည့်တော့ရှိပါဘူးကဲကဲလွတ်တဲ့ဤကိုဘုန်းကြီးကပြောပြီးဘာကျင်းမှတ်တယ်ဘုရားကနာနဲ့ခန္ဓာမြင်အောင်လုပ်ပါခန္ဓာမြင်အောင်လုပ်ပြီးကြလားဒီခန္ဓာမြင်တဲ့ခါကျတော့ရှိမမုန်းပါနဲ့ဆိုလို့မရဘူးမှန်ပါဗျာမမုန်းပါနဲ့ဆိုလို့ရပါဗျာ
มันไม่มองอะไรเลยเนี่ยจ้ะดิกันน่ะเนี่ยทุกข์ขึ้นซะอึมมันไปบ่าแล้วโลจมองมันโลจมองกันน่ะต้องย้ํามาเพียงมะครับพระญาติก็เลยชินเนี่ยก็แสดงให้เอาชมมิ้นออกไปดิกันน่ะลาแก่อะไรเนี่ยเมอะฤาญาตาพระญาติเนี่ยไปเกินได้เมนสระอินทาอลุโกโลออกเลยมั้ยไม่ว่าอย่างเช่นมันดามาขันธ์มันโลจินน่ะโลเป็นปกโกชินกันทุกข์ขึ้นมา ခန္ဓာမလို့ခြင်းတဲ့ပုဂ္ဂိုလ်ကဒါပေမဲ့နိဗ္ဗာန်ရောက်ခြင်းခန္ဓာမလို့ခြင်းတာ